हेलो फ्रेंड्स, वेलकम बैक टू माय चैनल। तो आज आम जाइलु केन्दुझर फेमस विनाशिका महोत्सव। तो से आपको वीडियो देखा केमती तार लुक। तो चलते वीडियो को स्टार्ट करवा और आप मैंने वीडियो को फास्ट लास्ट जाए देखा केमती लगे कमेंट माध्यम जन। तो चलते वीडियो को आरंभ करवा। तो यहाँ हूँ तार एंट्री आठी सब मानने अधा दुकान तो उठी जाता कि जितके भी थी आपको देखा। तो चलते वीडियो देखते केमती लगुच कहे। तो जेहेतु बहुत दिन है पड़ा आम फंक्शन थी बोले मुझे जापार नी। तो आज जेहतु मुझे सका तो से देखा सब हाथ तैयारी जिनस आनी मूर्ति भी केते सुंदर देखा। फोटो भी ठाकुरंकर लोक मैंने निजे हाथ तैयारी जिनस आनिके बिक्री कर। बहुत सारा गछ भी लगाई फूल गछ विभिन्न प्रकार गछ सुंदर भी देखा। विभिन्न प्रकार प्रदर्शनी भी होची देखी पार्थे बढ़िया। यहाँ कृषि और कृषक सशक्तिकरण विभाग केन्दुझर जैकेट बहुत बढ़िया मैंने गाँव दृश्य को देखा। ये भी बहुत बढ़िया गछ मैंने फूल गछ लगाई सब चिन्ह भी देते कौटा काजू बगीचा कदली चाष विभिन्न प्रकार चाष भी से देखते। सुंदर देखा सब तो बहुत जोर खरा भी होता तो से भल से आसने वीडियो सेटा गोटे गोह होता नहीं ये देखु ये विभिन्न प्रकार बही भी मिलूँ मैंने ठाकुरंकर हरिवंश शिव पुराण गरुड़ पुराण सब विभिन्न प्रकार बही अच्छी सहित पिला बही अच्छी। आठी आम जाऊँ दुकान सब दुकान बुली बुली जाऊँ। ये विभिन्न प्रकार शाल स्टॉल विभिन्न प्रकार अच्छी आपन को कम दाम रे भी मिल। आठी चूड़ी ये बहुत बढ़िया चूड़ी भी अच्छी दुकान नहीं पारे आप आसिक आठी बेडसीट बहुत बढ़िया बेडसीट कम दाम रे भी मिल। आठी संबलपुरी साड़ी बहुत बढ़िया तार लुक भी अच्छी कम दाम में भी आप जो भाया साड़ी पसंद आप नहीं। तो आम ये
ଏଇଟା ହେଲା 4 ତାରିଖ ଯାଏଁ ପଡ଼ିବ। ତ ଆପଣମାନେ ଯଦି ଚାହିଁବେ ତାହେଲେ ଆପଣମାନେ ଆସିକି ଏଠୁ ନେଇପାରିବେ। ଆଉ ଏଠି ଆମେ ଟିକେ ଶାଢ଼ୀ ଦେଖୁଥିଲୁ ତ ନେଇନୁ କିନ୍ତୁ ଶାଢ଼ୀ ଦେଖୁଥିଲୁ। ତ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ବି ଅଛି ସେଠି। ଆଉ ଏଠି ବହୁତ ବଢ଼ିଆ ଫୁଲ ଗଛ ମାନେ ପ୍ଲାଷ୍ଟିକ କି ଯାହା ବି ହଉ କିନ୍ତୁ ବହୁତ ବଢ଼ିଆ ଲାଗୁଥିଲା ଫୁଲ ସବୁ। ଆଉ ଏଠି ପର୍ସ ବିଭିନ୍ନ ପ୍ରକାର ପର୍ସ ଅଛି ଯାହାକି ଆପଣମାନଙ୍କୁ ଦରକାର ଯେଉଁ ଭଳିଆ ନେଇପାରିବେ। ତ ଆମେ ଏମିତି ଟିକେ ଟିକେ ବୁଲି ବୁଲିକା ଦେଖୁଥିଲୁ ସବୁଆଡ଼େ। ଆଉ ଏଠି ହେଲା ଷ୍ଟେସନାରୀ ଜିନିଷ ସବୁ ଅଛି ମାନେ ଯାହା ବି ସବୁ ଆପଣମାନେ ନେଇପାରିବେ। ଆଉ ଏଠି ଟୋପି ମଫଲର ସକ୍ସ ଯାହା ବି ସବୁ ଆପଣମାନେ ନେଇପାରିବେ। ତ ଏଠୁ ମୁଁ ଏମିତି ଦେଖୁଥିଲି। ଆଉ ଏଇଟା ବହୁତ ବଢ଼ିଆ ବଢ଼ିଆ ମୂର୍ତ୍ତି ବି ଥିଲା, ବହୁତ ବଢ଼ିଆ ଲାଗୁଥିଲା। ଏଠି ଲୋକମାନେ ହାତ ତିଆରି ଜିନିଷ ବନେଇକି ଆଣିଥିଲେ ତ ଅବଭିୟସ୍ଲି ବହୁତ ବଢ଼ିଆ ହିଁ ଲାଗିବ। ଆଉ ଏଠି ଏଇଟା କ'ଣ କୁହନ୍ତି ଚାନ୍ଦିନୀ, ତ ଏଇଟା ବି ବହୁତ ବଢ଼ିଆ ଲାଗୁଥିଲା। ତ ଆମେ ଏମିତି ବୁଲି ବୁଲିକା ଦେଖୁଥିଲୁ। ଆଉ ଏଇଟା ହେଉଛି ଚଟ ବଢ଼ିଆ ଅଛି, ଝୋଟରେ କାମ ହେଇଛି ଏଇଟା। ଆଉ ଏଇଟା ବି ଲୋକମାନେ ବହୁତ ବଢ଼ିଆ ସେ ବନେଇଛନ୍ତି। ଆଉ ମାନେ ଆପଣମାନେ କିଛି ବି ରଖିପାରିବେ ସେଥିରେ। ଆଉ ଏଇଟା ଧୂପଦାନୀ, ଦୀପ, କଳସ ସବୁ ହାତ ତିଆରି ଜିନିଷ ଏଠି ସେମାନେ ଆଣିକି ବିକୁଛନ୍ତି। ଆଉ ବହୁତ ବଢ଼ିଆ ବି ଲାଗୁଛି। ଆପଣମାନଙ୍କୁ କେମିତି ଲାଗୁଛି ଆପଣମାନେ କମେଣ୍ଟ ମାଧ୍ୟମରେ ଜଣାଇବେ। ମୋତେ ତ ବହୁତ ବଢ଼ିଆ ଲାଗୁଛି, କିନ୍ତୁ ଆପଣମାନଙ୍କୁ କେମିତି ଲାଗୁଛି ସେଇଟା ଆପଣମାନେ ଜଣାଇବେ। ତ ଏମିତି ସେମାନେ ସବୁ ନିଜେ ବନେଇକି ହାତ ତିଆରି ଜିନିଷ ଆଣୁଛନ୍ତି। ତ ଏଠି ମାଟିରେ ସେମାନେ ଚୁଲି, ଡେକ୍ଚି, ଆଉ ଏଠି ଘୋଡ଼ା ମାନେ ଯେଉଁ ଘୋଡ଼ା ପୂଜା କରନ୍ତି ସେ ଟାଇପ୍ର ଘୋଡ଼ା, ହାତୀ ଏମିତି ବିଭିନ୍ନ ପ୍ରକାର ଜିନିଷ ସେମାନେ ବନେଇଛନ୍ତି, ହାତ ତିଆରି ଜିନିଷ। ଆଉ ଏଠି ଦେଖନ୍ତୁ ଦୀପ, ଏଠି ପଥର ତିଆରି ଜିନିଷ ସବୁ ଆଣିଛନ୍ତି। ତ ଆମେ ବି ଏଇଠି ଦେଖୁଥିଲୁ। ଏଠି ହେଲା ଶାଲ୍ ଷ୍ଟଲ୍ ବିଭିନ୍ନ ପ୍ରକାର ଜିନିଷ ଅଛି। ଆଉ ଲୋକମାନେ ବହୁତ କଷ୍ଟ କରିକି ସବୁ ଜିନିଷ ବନେଇଛନ୍ତି ଆଉ ଆଣିକି ଏଠି ବିକ୍ରି କରୁଛନ୍ତି। ଏଇଟା ହେଉଛି ଆମ କେଉଁଝର ସବୁଠୁ ବଡ଼ ଫେମସ୍, ମାନେ ଏହି ସମୟରେ ହିଁ ପଡ଼େ ସବୁବେଳେ। ତ ମୁଁ ଆଗରୁ ଟିକେ ଯିବି ବୋଲି ଭାବୁଥିଲି, କିନ୍ତୁ ଯେହେତୁ ଆମର ଫଙ୍କସନ୍ ଥିଲା ସ୍କୁଲରେ ତ ସେଥିପାଇଁ ଯାଇପାରିନଥିଲି। ତ ଏବେ ମୁଁ ଯାଇଥିଲି। ଆଉ ଏଠି ବିଭିନ୍ନ ପ୍ରକାର ଦେଖନ୍ତୁ ପାମ୍ପଡ଼, ମାନେ ପାମ୍ପଡ଼ ହଉ ସେ ହଳଦୀ ହଉ ଯାହା ବି ହଉ, ତ ଏଠି ସବୁ ABCD ଲେଖା ହେଇଥାଏ। ମୋତେ ପାମ୍ପଡ଼ଟା ସବୁଠୁ ବଢ଼ିଆ ଲାଗିଲା। ତ ଆମେ ବି ଏଠୁ କିଛିଟା ଜିନିଷ ଆଣିଛୁ। ତ ଏଇ ଜିନିଷ ମୋତେ ବହୁତ ବଢ଼ିଆ ଲାଗିଲା କି ମୁଁ। ଆଉ ଏଠି ଆଚାର, ବିଭିନ୍ନ ପ୍ରକାର ଆଚାର, ରାଗ, ଖଟା, ମିଠା ସବୁ ପ୍ରକାର ଆଚାର ମିଳୁଛି। ତ ଫ୍ରେଣ୍ଡସ୍